རིན་པོ་ཆེ་སྐུ་མདུན་ཞིང་ང་གཤེགས་མཁན་པོ། དེ་རིང་ང་ཏང་མི་མང་ཆེ་བ་དེ་རིང་མ་ནེ་རྒྱུས་མ་ཆ་ཡིན་ནོག། ཏེ་ནེ་ཁྲི་ཟུར་རིན་པོ་ཆེ་ཞིང་ང་གཤེགས་སེ་པེ་ཀ་ནེ་བདེན་པ་ཏེ་ནེ་ལ་དྭགས་གང་པོ་དེ་རིང་མྱ་ངན་ནི་ནང་ཡོད་དེ་ནོག། མི་ཚང་མ་ལ་མ་ཧྲན་ཏེ་ཚེར་ཀ་ཡོད་དེ་ནོག། ཅི་ཞུ་ན་ཏེ་ནེ་རྒྱལ་རབས་སི་ནང་ང་ཏང་ངི་ལ་དྭགས་པ་ཞིག་ཏེ་ནེ་དགའ་ལྡན་ཁྲི་ཡ་བཞེངས་མཁན་ཅིག་ང་ཏང་རིན་པོ་ཆེ་སྐུ་མདུན་མ་ནེ་བཞུགས་ཏེ་མེད་དེ་ནོག། ཏེ་བེ་ཇ་སྟེ་བདེན་པ་འི་བོ་ང་ཏང་ཕི་མ་གོད་ཁ་ཆེན་མོ་ཞིག་སོང་སྟེ་ནོག། ཨིན་ནའང་ཏེ་ནེ་ཨིན་ན་ཐོག་ག་ཏེ་ནེ་དེ་རིང་ང་ཏང་ངི་ཇོ་ཁང་ངི་ནང་ང་ཏེ་ནེ་དགོན་པ་ཚོགས་འདུ་ནང་ལ་དྭགས་ནང་པའི་ཚོགས་འདུ་ཉིས་ཀ་ལོག་སྟེ་ཏེ་ནེ་དགེ་འདུན་ནི་ཞལ་འདོན་ནང་མཉམ་པོ་ང་ཏང་མྱ་ངན་ནི་ཚོགས་པ་ཞིག་འི་ཀ་ཚོགས་ཏེ་ནོག་ལེ། ཏེ་ནེ་རིན་པོ་ཆེ་སྐུ་མདུན་ནི་སྐུ་གདུང་བོ་ང་ཏང་ལ་དྭགས་ལ་ཞུ་ཅེས་ན་མན་ཟེར་མཁན་བོ་དག་ས་ཚུགས་པ་ང་ཏང་རྒྱུས་མ་ཆ་ཡིན་ནོག། ཏེ་ནེ་ཀ་ཟུག་ཞིག་ཆ་ནའང་ཏེ་ནེ་ཏེ་ན་ནང་བཞིན་ང་ཏང་ཡོང་ཅེས་ཆ་ནེ་ཞག་གུན་ནི་ནང་ང་ཏང་ཡང་སྒྲིག་རིམ་གུན་ང་ཏང་ཅོ་ཅེས་ཟེར། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་མཛེས་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ཀ་ཟུག་ང་ཏང་ཕྱོགས་གཅིག་ནེ་ང་ཏང་བསམ་པ་བཏང་ན་མ་ཡིད་སྐྱོ་བའི་གནས་ཚུལ་ཅིག་ཨིན་ནོག། ཅི་ཞུ་ན་ཏེ་ནེ་མདང་ཏེ་ནེ་དགའ་ལྡན་ཁྲི་ཟུར་རིན་པོ་ཆེ་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་མ་མཛད་ཀ་ནོག། ཨིན་ན་ཡང་ད་ང་ཏང་ཁོང་སྐྱེས་ཆེན་དམ་པ་ཞིག་ཨིན་པ་ཨིན་སང་ཁོང་ངི་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་མཛད་པ་འཕྲིན་ལས་ཏེ་ནེ་ཅི་ཞིག་མཛད་ན་ཡང་ཏེ་བདེན་པ་རང་ཏེ་ནེ་སེམས་ཅན་ཁོ་ནའི་ཕི་ཡ་ཨིན་པ་ཨིན་སང་ཏེ་ནེ་དེ་རིང་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་ཅེས་པོའང་ཏེ་ནེ་སེམས་ཅན་ཁོ་ནའི་ཕི་ཡ་ཨིན་ནོག། ཏེ་ཀ་ཟུག་ཨིན་ནོག་ཞུ་ན་ཏེ་ནེ་ཀ་ཟུག་གི་མི་ཁ་ཅིག་ཏེ་ནེ་བདེན་པ་རང་ཏེ་ནེ་ཆོས་དང་ཏེ་ཟུག་གི་ཐོག་ག་ཏེ་ནེ་བསམ་བློ་ཡང་ན་ཐུགས་བསམ་མ་སལ་མཁན་ཏེ་ནེ་ཀ་ཟུག་ཏེ་ནེ་ང་ཏང་ཏེ་ནེ་ཤི་ཅེས་པོ་མ་ནེ་མེད་ཀྱག་བསམ་མཁན་ནི་ཏེ་ཟུག་གི་ཏེ་ནེ་ང་ཏང་འཇིག་རྟེན་ནམ་ཡང་ཡོད་དེ་ནོག། ཏེ་ནེ་ཏེ་གུན་ནི་ཕི་ཡ་ཏེ་ནེ་ཁོང་སྐྱེས་ཆེན་དམ་པ་གུན་ནང་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་ཅེས་སི་ཏེ་ནེ་སྐབས་ཡོད་ན་ཏེ་ནེ་བདེན་པ་རང་ཏེ་ནེ་ང་ཏང་སོ་སོ་སྐྱེ་བོ་གུན་ཏེ་ནེ་ནམ་ཞིག་ཤི་ནམ་འཆི་ཆ་མེད་ཏེ་འདི་ཞིག་ཏེ་ནེ་ང་ཏང་ཞུ་ནོག། ནམ་ཞིག་ཤི་ང་ཏང་ཅང་རྒྱུས་མེད་དེ་ནོག། ཏེ་སོང་པ་སང་ཁོང་ངི་ཏེ་བོ་ཏེ་ཅི་དུ་ང་ཏང་ཏེ་ནེ་ལམ་སྟོན་ཟེར་ན་མི་རུག། ཏེ་ནེ་ཏེ་བོ་གསུང་ང་མཛད་དེ་ནོག། འི་ཀ་ནེ་ཅི་དུ་ཆོ་ང་ཏང་ཆོས་པོ་འཇིག་རྟེན་ན་ཏེ་ནེ་ང་ཏང་ཆོས་པོ་ཅོ་དགོས་སེ་ཙམ་ཞིག་ཁག་ཅན་ཨིན་ནོག་ཟེར་མཁན་པོ། ཏེ་སོང་པ་སང་དེ་རིང་ཏེ་ནེ་ཁྲི་ཟུར་རིན་པོ་ཆེ་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་ཅེས་པོའང་ཏེ་ནེ་གཞན་དོན་ནི་ཁོ་ནའི་ཕི་ཡ་ཏེ་ནེ་ཆོས་དབྱིངས་སུ་ཐིམ་མ་མཛད་དེ་ནོག། ཨིན་ན་ཡང་ད་ཏེ་ནེ་དེ་རིང་ང་ཏང་ཏེ་ནེ་མི་སོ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 འི་ཏེ་ནེ་ཕྱག་མཆོད་མེ་ཕུལ་ཅེས་དང་ཏེ་ནེ་ཅི་དུ་ཆོ་ང་ཏང་གསོལ་བ་སྨོན་ལམ་བཏབ་ཅེས་གུན་ཏེ་ནེ་སོ་སོ་ཏེ་ནེ་བསོད་ནམས་བསགས་ཅེས་སི་ཕི་ཡ་ཏེ་ནེ་མི་མང་ཚང་མ་ལ་ཏེ་ནེ་ཞུ་བ་ཕུལ་ཨིན། ཏེ་ནེ་ཕྱག་མཆོད་མེ་ཕུལ་ཅེས་དང་ཏེ་ནེ་གསོལ་བ་སྨོན་ལམ་བཏབ་ཅེས་ཏེ་ནེ་ཙོགས་ལ་ཏེ་ནེ་རྟིང་མཇུག་པེ་ཀ་ངས་ཏེ་བོ་ཞུ་ཨིན། ཀ་བོ་ཏེ་ནེ་ཁྲི་ཟུར་རིན་པོ་ཆེ་ཡང་སྐྱར་ཏེ་ནེ་ང་ཏང་རང་ལ་དྭགས་ལ་སྟ་མ་མཛད་དེ་ཏེ་ནེ་འགྲོ་བ་སེམས་ཅན་མང་པོ་ཏེ་ནེ་ཆོས་ཀྱི་བདུད་རྩི་སྤེལ་ལ་མཛད་ཅེས་སི་ཙོགས་སེ་ཏེ་ནེ་ཡང་སྐྱར་ཏེ་ནེ་ཅི་དུ་ཆོ་ང་ཏང་འགྲོ་བ་སེམས་ཅན་ལ་ཏེ་ནེ་ཕན་ཐོགས་ཅེས་སི་ཏེ་ནེ་ང་ཏང་ཚང་མས་ཏེ་ནེ་ཡང་སྲིད་མྱུར་ནེ་མགྱོགས་པ་ནེ་མགྱོགས་པ་བལྟམས་ཤེས་སི་ཏེ་ནེ་ང་ཏང་ཚང་མས་ཏེ་ནེ་གསོལ་བ་སྨོན་ལམ་བཏབ་ཞུ།